Red Entertainment ܥܡ ܛܐܘܓ Entertainment. ܐܢܝ ܬܪܝ ܦܐܬܐ ܦܘܪܓܝܐ ܐܬܘܪܝܐ ܐܘܡܬܢܝܐ ܒܚܕ ܐܝܩܪܐ ܥܠܝܐ ܡܩܪܘܒܐ ܝܢܐ ܪܘܡܪܡܐ ܕܟܘܟܒܐ ܒܠܒܣܢܐ ܕܐܘܡܬܐ ܐܬܘܪܝܬܐ، ܬܘܚܪܘܢܝܐ ܕܚܘܒܐ، ܩܠܐ ܦܝܫܢܐ، ܡܠܟܐ ܕܒܝܡܐ ܐܒܝܢ ܐܓܣܝ. ܬܚܒܘܪܐ ܝܢܐ ܥܠ ܟܠ ܡܕܝܢܬ̈ܐ ܘܫܘܪܝܐ ܕܬܚܒܪܝܬ̈ܐ ܒܬ ܗܘܝܐ ܥܠ ܐܝܩܪܐ ܕܡܕܪ̈ܫܝܬܐ ܐܬܘܪܝܐ ܘܡܠܦܢ̈ܐ ܐܬܘܪܝܐ، ܟܕ ܒܫܩܠܐ ܝܠܗ ܫܘܦܐ ܓܘ ܡܕܝܢܬܐ ܕܦܘܪܠܢܕ. ܐܘܢ̈ܐ ܕܠܐܨܐ ܦܬܚܐ ܝܢܐ ܬܪܥܢܘܗ ܥܠ ܟܠ ܡܠܦܢ̈ܐ ܘܐܣܟܘܠܝ̈ܐ ܐܬܘܪܝܐ. ܣܩܘܠܘܢ ܐܗܐ ܪܡܫܐ ܬܪܝ ܐܢ ܒܘܫ ܪ̈ܫܝܐ DJ ܡܢ ܡܕܝܢܬܐ ܕܠܘܣ ܐܢܓܠܣ، DJ ܗܢܝܒܠ ܥܡ DJ ܐܘܕܝܬ. ܒܗܝܒܝ ܝܘܚ ܒܫܪܟܬܘܟܘܢ ܓܘ ܕܐܗܐ ܪܡܫܐ، ܢܛܪܝܬܘܢ ܥܠ ܗܝܝܘܬܐ ܘܣܦܪܝܘܬܐ ܕܐܘܡܬܐ ܐܬܘܪܝܬܐ. ܬܩܢܝܬܐ ܕܣܕܩܐ ܟܐ ܡܨܝܬܘܢ ܣܩܒܪܝܬܘܢ ܟܠ ܫܘܩܐ ܐܬܘܪܝܐ ܓܘ ܡܕܝܢܬܐ ܕܬܘܪܠܟ، ܣܢ ܗܘܙܐ، ܡܘܕܣܬܘ، ܣܟܪܡܢܬܘ ܘܠܘܣ ܐܢܓܠܣ. ܩܐ ܒܘܫ ܙܘܕܐ ܡܘܕܥܢܘܝܬ̈ܐ ܩܪܝܡܘܢ ܩܐ ܡܢܝܢܐ ܕ30-562139، ܡܕܝܢܬܐ ܕܠܘܣ ܐܢܓܠܣ. ܘܗܕܟܐ 209-648-1765 ܓܘ ܡܕܝܢܬܐ ܕܬܘܪܠܟ. ܒܠܐ ܬܘܚܪܘܢܝ ܪܘܒܐ ܨܦܝܝ ܐܝܬ ܠܝ ܡܢ ܡܕܪܣܐ، ܐܝܟ ܟܠ ܐܣܟܘܠܝܐ ܠܒܝ ܒܛܠܒܐ ܝܠܗ ܡܢܕܪܫ ܗܪ ܕܥܪܢ ܠܕܐܢܝ ܫܢ̈ܐ ܗܘܢ ܓܘ ܡܕܪܣܐ، ܡܢ ܪܒܝ، ܪܒܝ ܪܘܒܐ ܨܦܝܝ، ܪܘܒܐ ܚܘܒܢܐ ܡܢܢ. ܘܗܪ ܐܝܟ ܐܕܝܐ ܩܕ special ܐܚܢܢ ܐܝܬ ܗܘܐ ܠܢ ܪܒܝ ܕܐܬܘܪ̈ܝܐ ܕܓܢܢ، ܪܘܒܐ ܨܦܝܝ ܐܢܫ̈ܐ، ܪܘܒܐ ܓܢܣ. ܐܕܝܐ ܕܐ ܚܕ ܣܗܡܐ ܒܚܝܐ ܝܠܗ ܗܪ ܓܘ ܡܕܝܢܬܐ ܕܬܘܪܠܟ ܓܘ ܐܡܪܝܟܐ. ܐܝܬ ܠܝ ܟܠܗ ܗܘܝ ܚܕܝܐ ܓܘ ܚܝܘܬܐ. ܐܝܢܐ ܗܝܟ ܡܢܕܝ ܠܝܬܢ ܐܝܟ ܡܕܪܣܐ، ܩܕ ܝܠܗ ܚܕ ܝܠܐ ܙܥܘܪܐ ܓܘ ܡܕܪܣܐ ܡܢ ܐܒܗ̈ܗ ܓܘ ܡܕܪܣܐ ܒܚܝܐ، ܝܥܢܝ ܐܒܗ̈ܗ ܩܕ ܝܢܐ ܪܒܝ. ܪܘܒܐ ܒܚܕܝܐ ܝܘܢ ܩܕ ܒܬܪ ܐܫܬܐ ܫܒܥܐ ܫܢ̈ܐ ܕܘܙܘܬܐ ܠܐ ܒܥܝܢ ܗܘܐ ܙܡܪܢ ܗܘܐ ܐܢܐ ܓܘ ܬܘܪܠܟ ܡܘܕܣܬܘ، ܣܒܒ ܐܢܐ ܟܐ ܬܢܢ ܗܘܐ ܗܡܫܐ ܗܝ ܕܘܟܬܐ ܕܒܚܝܐ ܝܘܢ ܠܐ ܒܥܝܢ ܙܡܪܢ، ܒܥܝܢ ܐܚܟܝ ܗܘܝܐ ܕܘܟܬܐ ܕܚܝܘܬܝ. ܐܝܢܐ ܠܐܝܩܪܐ ܕܪܒܝ، ܐܗܐ ܗܘܐ ܠܗ ܩܕ ܩܘܒܠܐ ܠܝ ܐܗܐ ܟܝܬܐ ܐܬܐ ܠܝ ܡܢܕܪܫ ܩܕ ܫܪܟܢ ܡܢ ܒܢܝ̈ ܐܘܡܬܝ، ܡܢ ܒܢܝ̈ ܡܕܝܢܬܝ ܬܘܪܠܟ ܡܘܕܣܬܘ. ܐܝܬ ܠܝ ܗܝܒܝ ܦܪܨܘܦܐ ܕܟܠ ܒܢܝ̈ ܐܘܡܬܝ ܒܚܙܢ ܓܘ ܕܐܗܐ ܡܫܬܘܬܐ. ܐܢܢܩܝܬܐ ܝܠܗ ܩܕ ܐܚܢܢ ܝܘܡܐ ܩܐ ܝܘܡܐ ܗܝܪܚ ܩܐ ܪܒܝ ܕܓܢܢ. ܣܒܒ ܪܒܝ ܝܢܐ ܡܠܦܢ̈ܐ، ܪܒܝ ܝܢܐ ܝܡܐ ܕܬܪܝ. ܪܒܝ ܝܠܗ ܡܠܦܢܬܐ ܩܐ ܣܟܘܠܝܐ، ܩܐ student. ܗܠܒܬ ܚܕ ܚܕ ܓܗܐ ܫܘܬ ܚܕ ܡܢ ܕܐܢܝ ܣܟܘܠܝܐ ܠܐ ܝܠܗ ܦܠܛܐ ܨܦܝܝ، ܠܐ ܝܠܗ ܓܢܗܐ ܕܪܒܝ. ܐܝܢܐ ܐܚܢܢ ܓܪܓ ܟܡܐ ܕܐܡܨܚ ܐܝܩܪܐ ܡܬܚ ܠܪܒܝܢ. Special ܝܠ̈ܐ ܙܥܘܪ̈ܐ، ܐܒܗ̈ܐ، ܚܡܚ ܠܗ ܪܒܝܢ ܐܝܟ ܕܣܬܐ ܕܘܪܕܐ. ܕܐܟܝ ܕܐܢܝ ܡܘܩܪܝܢ ܝܢܐ، ܡܡܛܝܢ ܝܢܐ ܠܕܐܗܐ ܝܘܡܐ. ܐܝܬܠܢ ܪܘܒܐ ܐܢܫ̈ܐ ܝܠܝܦ̈ܐ ܝܠܝܦ̈ܐ politician، ܟܠ ܡܢ ܕܗܝ ܡܕܪܣܐ ܫܘܪܝܬܐ ܠܗ. Advice ܕܪܒܝ، ܫܒܘܩ ܡܢ ܡܠܦܬܐ ܕتربية، ܫܒܘܩ ܡܢ ܡܬܝܬܐ ܕܐܝܩܪܐ ܠܓܘܪ̈ܐ ܡܢܘܟ، ܘܗܝܪܢܐ، ܥܒܕ ܨܦܝܝ ܓܘ ܚܝܘܬܘܟ، ܐܙܠܬ ܒܬܪ ܫܘܠܢܐ ܨܦܝܝ، ܐܙܠܬ ܒܬܪ ܩܪܝܬܘܟ، ܚܝܠܢܬ ܠܗ ܩܪܝܬܘܟ، ܚܝܠܢܬ ܠܗ ܓܢܘܟ ܓܘ ܚܝܘܬܐ. ܥܙܝܙܐ ܐܒܝ، ܐܚܢܢ ܟܠ ܡܝ ܐܝܬܠܢ، ܩܕܡܬܐ ܡܢ ܐܒܗ̈ܢ ܝܠܗ، ܚܪܬܐ ܡܢ ܪܒܝܢ. ܪܒܝ، ܪܒܝ، ܪܒܝܬܝ، ܩܐ ܕܝܝ ܐܡܝܪܟ، ܠܐ ܢܦܠܬ ܚܘܒܐ ܓܢܟ، ܩܡܘܕܝ ܓܒܝܪܟ، ܛܪܦܐ ܕܕܦܬܪܝ ܟܘܡܐ، ܚܕܟܡܐ ܕܚܘܪ̈ܐ، ܫܩܝܠܐ ܒܢ ܡܢܟ 20، 20 ܣܝܦܪ̈ܐ، ܫܩܝܠܐ ܒܢ ܡܢܟ 20، 20 ܣܝܦܪ̈ܐ. ܪܒܝ، ܪܒܝܬܝ، ܩܐ ܕܝܝ ܐܡܝܪܟ، ܠܐ ܢܦܠܬ ܚܘܒܐ ܓܢܟ، ܩܡܘܕܝ ܓܒܝܪܟ. ܬܡܡܬܘ ܒܬ ܬܡܡܢ ܓܘ ܚܘܪܙܐ ܩܕ ܐܝܬܠܝ ܓܘ ܡܫܬܘܬܐ ܕܐܠܐܝܩܪܐ ܕܪܒܝܐ ܩܕ ܝܠܗ ܝܘܡܐ ܕ15 ܒܐܟܬܘܒܪ ܓܘ ܐܘܢܐ ܕܠܪܣܐ ܓܘ ܡܕܝܢܬܐ ܕܬܘܪܠܟ. ܐܝܬܠܝ ܗܝܒܝ ܒܚܙܢܘܟܘܢ ܟܠܘܟܘܢ ܬܡܐ. ܒܣܝܡܐ ܪܒܐ. ܪܒܝ، ܪܒܝ، ܪܒܝܬܝ، ܩܐ ܕܝܝ ܐܡܝܪܟ، ܠܐ ܢܦܠܬ ܚܘܒܐ ܓܢܟ، ܩܡܘܕܝ ܓܒܝܪܟ، ܛܪܦܐ ܕܕܦܬܪܝ ܟܘܡܐ، ܚܕܟܡܐ ܕܚܘܪ̈ܐ، ܫܩܝܠܐ ܒܢ ܡܢܟ 20، 20 ܣܝܦܪ̈ܐ، ܫܩܝܠܐ ܒܢ ܡܢܟ 20، 20 ܣܝܦܪ̈ܐ.